Ghost Story World Channel ကိုချစ်ခင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါ။ထောင်ရင်တင်ဆက်ပေးချင်တာကတော့စာရေးသူတရိဇက်ကရေးသားထားတဲ့အစိမ့်တေတစီကျုံဆိုတဲ့စိတ်ဝင်စားပွဲရအပိုင်းနှစ်ကိုဆက်လက်ထောင်ရင်တင်ဆက်ပေးမှာဖြစ်ပါတယ်။ဒီဇလန်ဟာဆိုရင်တော့ဇလန်အစ်ဖြစ်ပါတယ်ရှင်။ဟုတ်ကဲ့ပါ။မစားသေးခင်မှာကျမတို့ရဲ့ Ghost Story World Channel ကို Subscribe နဲ့တူဗေးနားခလောင်းလေးနှိပ်ပေးဖို့တောင်းဆိုပါရစေ။ကျေးဇူးပါရှင်။ဒါဆိုရင်တော့စလိုက်ပါတော့မယ်။ကျမကတော့ခိုင်ပါရှင်။ညနေပိုင်းချိန်ကိုရောက်တော့ရွာမလာကြတဲ့လှေတွေကပြန်ရန်ပြန်ကြလေတယ်။မဲပြူတွေကတော့ညအိမ်မနေကြတော့ဘဲနဲ့ပြန်ကြတယ်။ဆိုင်ပွဲရှိတဲ့အတွက်အရိရက်တွေနဲ့ဖျားပွဲကျင်းပတဲ့ရက်တွေမှာတော့ကိုဖွဲနဲ့ကိုညအိမ်နေကြမှာဖြစ်ပြီးတယ်။ယောက်ျားလေးတွေကတော့လှုပ်ပေးစရာရှိရင်ညအိမ်နေကြတယ်။ပားရိုက်ခင်ရပြီးရဲ့နောက်မှာတော့တင်မောင်ကျော်ကအဲ့ဒီနေရာမှာကြာကြာမနေတော့ဘဲလှေကြုံရှိရာနဲ့ပြန်လိုက်သွားလေတယ်။ညလေးခင်တော့မဆောင်တော့ပါကြီး။ညနေပိုင်းကိုရောက်တော့ညလေးခင်တော်လေးပြန်ကန်နေတော့နေမောင်နဲ့တွေ့တဲ့အတွက်ရင်မေနှင်းမေတို့နှစ်ယောက်နဲ့တူလာရောက်ပြီးတော့နှုတ်ဆက်တယ်။ပြန်တော့မလားညလေးခင်။ပြန်တော့မေအကုန်ပြန်သေးဘူးလား။ဒီမှာလှုပ်ပေးစရာရှိလို့ပြန်ကြသေးပါဘူး။တထက်ဦးရင်းနဲ့တော်လို့ရောနေကောင်းကြရဲ့လား။ကောင်းကြပါရဲ့။နောက်လာဆိုင်နာမှာအကို့အမှပြီးတော့စံချိတ်ဖို့အပ်မယ်လို့ပြောနေတာ။လာခဲ့ပါမေ။ဦးရင်းတို့တတိယလို့သာပြောပြလိုက်ပါ။ဒီခါမှာအနားမှာရက်နေတဲ့ရင်မေကအာသွက်ရှာသွက်နဲ့ဝင်ပေးလိုက်တယ်။ဦးရိုးပဲတရိရတာလားကျန်တဲ့သူတွေရောတရိမရောက်လားအားလုံးကိုတရိရပါတယ်ဗျနေမောင်ကအင်ဒရီမပြတ်ပြောပြီးတော့နှုတ်ဆက်ကပြန်ထွက်သွားလေတယ်နောက်တော့၃ယောက်သာလှေစိတ်ကိုပြန်ဆန်းလာရင်းနဲ့နှင်းမရပါပြောတယ်ကိုချင်တရားကောင်းတဲ့သူရဲ့မျက်နှာကိုကြည့်ရတာအတော့ကိုစိတ်ချမ်းသာတယ်မယိုးသားတဲ့စိတ်မျိုးရှိတဲ့သူတွေကြပြန်တော့လေတွေ့ရတဲ့တရိထားနေရတော့တာပဲလေမယိုးသားတဲ့စိတ်မျိုးရှိတဲ့သူတွေကြပြန်တော့လေတွေ့ရတဲ့တရိထားနေရတော့တာပဲလေအဲ့လိုမှတရိမထောက်ဆိုရင်လိမ့်ရင်လက်တလို့အမိကျန်အမိစားခေါင်းကြခေါင်းစားဒလုံလို့ပို့ကျန်းနေတော့တာပဲညာလေးခင်ကတော့နှင်းမေတရားဘလို့ရွေချက်မျိုးနဲ့ပြောနေတယ်လေဆိုတော့သိတော့လေဘာမှတော့ပြန်မပြောတော့ပါကြည်တထက်ကိုတင်မောင်ကျောင်းကိုပန်းချလိုက်တာဘသူလဲညာလေးခင်ဘယ်သိမှလဲငါမှမမြင်ရတာသူပြောတော့မိမတရားလို့ပြောတယ်အဲ့ဒီအမျိုးသမီးကိုကိုနေမာကတော့မြင်နေပုံရရယ်နော်ဘာဖြစ်လို့လဲလူတရားမှမရှိတဲ့ထမင်းစပွဲမှာသူတရားတဲ့ထမင်းဟင်းတွေပြင်ကျွေးနေရမမြင်ဘူးလားကိုတမောင်ကျော်ကတော့အတော့ကိုခံလိုက်ရပုံရတယ်။အများရှိမှပါချခင်ရတော့အတော်လေးရှက်သွားပုံရရဲ့လေ။နေ့ဦးတော်မဆောင်တော့ဘဲနဲ့ချက်ချင်းပြန်သွားတာတွေ့လိုက်တာပေါ့။ကိုနေမောင်တတိပေးတာကိုဂယုမဆိုင်ဖယ်နဲ့ထင်ရလို့တော့မဖြစ်တဲ့နာတွေဖြစ်ကုန်တာပေါ့ဟာ။ကိုတမောင်ကျော်ကအဲ့လိုလူမျိုးပဲ။နေသူနဲ့လက်တွဲသွားဖို့ဆုံးဖြတ်ထားတယ်ဆိုရင်တော့သူ့တောင်ခံနိုင်အောင်တော့အခုခရီးကပြင်ဆင်ထားပြီတော့။ငါစိတ်ထဲမှာအဲ့ဒီအချိန်မျိုးထိသွားဖို့အတွက်မစမ်းစားရသေးပါဘူး။ဒါကငါတယောက်တည်းဆုံးဖြတ်လို့မရတာ။မိဘရည်ရဲ့သဘောထားရှိသေးရဲ့လေ။နင်းတလို့သဘောထားတာကောင်းပါရဲ့။ဂျလိုပြောဆိုက၃ယောက်သားလှေစေးရှိရာကိုစံသွားကြလေတော့တယ်။ညနေစောင်းကန်နေချိန်ကိုရောက်တော့ဆရာကြီးဥပန်ကောင်းကနေမောင်စောတီငမယောင်တို့၃ယောက်ကိုခေါ်ပြီးတော့ပြောတယ်။မင်းတို့၃ယောက်ဒီမှာထမင်းကျွေးတဲ့ကိစ္စရေးပြီးကြပြီလား။ပြီးပါပြီပါ။ဘာခိုင်းစရာရှိလို့ပါလေ။ဒီမှာထမင်းကျွေးဝေးပြီဆိုရင်နောက်တနေရာမှာသွားကျွေးဖို့ကြမ်းနေသေးတယ်။ဘယ်နေရာလဲပါဟဲ့။တစေကုန်းလေ။အဲရီစကားကြားလိုက်တော့စောထင်းနဲ့ငမဲရောင်တို့မှဇက်ပူသွားကြလေတော့တယ်။မင်းတို့သုံးယောက်တောင်တလုံးထဲမှာထမင်းနဲ့ဟင်းချံတွေကိုထည့်ပြီးတော့ငါးနောက်ကနေလိုက်ခဲ့ကြ။ဒါလိုပြောတဲ့အတွက်ထမင်းနဲ့ဟင်းတွေကိုတောင်တလုံးထဲကိုငပြောကတ်ခင်းကထည့်ပြီးရင်နောက်ဥပန်ကောင်ခွာရနောက်ကိုလိုက်သွားကြလေတော့တယ်။နေမောင်ကတော့အကြောင်းရှိရင်အသုံးပြုပါအတွက်မိတို့တချောင်းကိုယူလာတယ်။စောထင်းနဲ့ငမဲရောင်တို့ကတော့တော်ခုတ်ရမှာအသုံးပြုတဲ့ဓာတ်တက်စီပန်းလာတာအချိန်ကညနေပိုင်းချိန်ကိုကြော်လာပြီးတော့နေဝင်တရချိန်ကိုရောက်လာပြီဖြစ်တဲ့အတွက်ကြောင့်တော်ရဲမှာတော့အမောင်ရိပ်တွေဖုံးလန်းစွာပြူလာပြီးသို့တော်လေတော်ရဲမှာတော့ညီတိအန်ဒီအနောက်ရှမ်းမှာမတွေ့ကြပါကြည်မြောက်တရချောင်းဆုံးသွားတဲ့နေရာရောက်တော့ကြီးလာတဲ့ကပလာပင်ကြီးတွေပေါက်နေတဲ့နေရာကိုရောက်လာပြီးအဲ့ဒီနေရာကတခြားနေရာနဲ့မတူဘဲနဲ့တဲကုန်းတန်းတစ်ဖွဲမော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 ရှိနေတာတော်ရဲအောက်ခြေကလည်းရှုပ်ထွေးခြင်းမရှိလာဘဲနဲ့ရှင်းလင်းနေတယ်အဲ့ဒီနေရာရောက်တဲ့ချိန်မှာဥပန်ကောင်ကရက်တန်လိုက်တယ်ဒီနေရာကဘလုံနေရာမျိုးလေပါငမဲအောင်ကမေးလိုက်တဲ့ခါမှာတိုက်ဆောင်နေတဲ့နေရာကိုတိုက်ကုန်းလို့ခေါ်တယ်တရေတွေစုနေတဲ့နေရာကြတော့တရေကုန်းဒီနေရာကအစိမ့်တွေတည်ခဲ့ရပြီးတော့မကျွတ်လွတ်ကြသေးတဲ့တစေတွေနေတဲ့နေရာဖြစ်လို့အစိမ့်တွေတွေရဲ့တစေကုန်းလို့ခေါ်မှတင့်တော်မှာပေါ့နမဲကတော့ကြောက်စရာပဲသူတို့ဘယ်သူကဒီနေရာမှာထားထားတာလဲနေပိုင်တောပိုင်နေရာထားထားတာပါကဲကဲဒီနေရာတဝိုင်းမှာဖတ်တွေခင်းပြီးတော့ထမင်းနဲ့ဟင်းတွေကိုလိုက်ပုံပေးလိုက်ကြပါဒါကြောင့်နေမောင်တို့၃ယောက်ကလည်းပါလာတဲ့ဖတ်တွေကိုခင်းကထမင်းနဲ့ဟင်းတွေကိုလိုက်ပုံပေးကြတယ်။
တလူပုံပေးနေကြစမှာအမောင်ရဲ့တွေတွေမှာစောင့်ကြည့်နေတဲ့မျက်လုံးတစ်ချို့ကိုဟိုတော့ကတွေ့နေရတယ်ဖြင့်အချင်းချင်းတီရိုပြောနေရတဲ့အတန်တစ်ချို့ပါကြားကြားရလေတယ်။ထမင်းဟင်းတွေပုံပေးပြီးတော့ဥပကောင်ကအတန်ကျဲကျဲနဲ့ပြောလိုက်တယ်။အတန်ကျဲကျဲနဲ့ပြောပြီးမလမကန်နေရာမှာရက်ကအချင်းနဲ့ကိုကြည့်နေတာ။အတန်ကျဲကျဲနဲ့ပြောလာတော့ဖိတ်ခေါ်ချင်တာဖြစ်ပြီးနောက်တော့တော်ရဲမှာပရလောကသားတွေ
Sararima, Name Koamadu Tadoli, Yose Ingariaro, Josia Gaulari, Tatuya, Luyang Sanga Laya Bia Sajari, County Kua Diti, Nyalon Piu Piu Neya Gagane, Mesarile Parabo. Peluria, Togolo Amwiso Pane Titi, Tea Tabatriaro, Josia Gaune, Bomandan and Shitari. Matumalo did it, Brat Loga Dari Rima, Mata Dikiama Ditari, a Saint Dirile Palatari. A Saint Day Surit Waharama, Bowman de Timio Mopene, Ditari Durio, Kawanta Tempiri, Ditema, Dieta Batalu Dia Durine, Wigakialu Ditari Duri Abang with Tipiri. Layang Sato de Durima, Deloama, Dysam Balu, the Dead Red Dikiari, Dysia Uturoya de Bet, Dampile Badoli, Nimanuara Matita Vadi. But I look at Arima, she'll say in a magenta dra, Josia Gampi Mele, Luria Sasa, Dima, Satayati, Amya Dan we be ma, Tello Quianitari, Titangura, Luria, Biogu Mia Tabati, Palunesu no, Duruna Galarica, Luriga, Piazza, Diazza Rigo, Yubaga, Trapiani, Dretana Piabidi, Tamamho, Luriga, Durugo, Mianica, Dalla Bio, Trapitara Tari, Dretana Piabidi. A tinga, now waiting, O Yalaro, Nimanuli, Piashia Pago, Yalaga, Mandatri, a dream of Azari, Danilo Bemani Edra, A Laidane, Tatemi, Ipio Dazari. Nimama, Nene Taita, Emotani Agani, Narima, Mimina Melulu, Cotta Dari Dra, Piacane Pianulari, Nessi Puenzi Lado, Bowentama, Daystake Nita Nibi, Amoy Dia Poland Tara. Niama Tabi Tilado, Menimu Niama Yetanide, Amuta Media Yepongi Gomiari. တဲတဲကွဲကွဲမမြတော့လေစိတ်ထဲမှာမှတ်မိတယ်လို့ဖြစ်နေရတဲ့အတွက်ကြောင့်နေရာကနေထအရင်းနေရာရှောက်သွားပြီးမင်းမွေးနေရာမှာရလိုက်တယ်ခမရဘသူလေအမနဲ့မယညာလေးနွယ်လို့ခေါ်တယ်ကျောင်းတုံးမြူစာပညာစီရရဲ့တမိတော်တူပါပဲအောက်ပိုင်းဒေတာရီမှာနေထိုင်ကြတဲ့သူတွေကတော့မြောက်တရာစီရောရဲ့ဖျားတရာကကျောင်းတုံးမြူစာကြီးပညာစီရရဲ့အမိနာမအောင်တော့မသိသူမရှိသလောက်နေကြပါရဲ့ ဒါကြောင့်သူ့ရဲ့ဆွေဆက်မျိုးဆက်တွေအကြောင်းကိုတော့ဒီပြေဆောင်ဆောင်တည်သူမရှိကြပါရည်။အမရောပမာနေရလေ။မမရောမြောက်တရားတိုက်မှာပဲနေကြပါရည်။ငါမောင်ကမမရောနဲ့ဘဝဆက်ဆွေမျိုးဆက်တောဆက်တဲ့သူပဲလေ။ဒါကြောင့်တွေးချင်လို့ဖိုးသူတော်ကြီးနဲ့မှားလိုက်တာပေါ့။ဒီတော့မှဖိုးသူတော်ကြီးပြောသွားတဲ့စကားတွေကိုပြန်လဲတရားမိတော့တယ်။စိတ်ထဲမှာလေအတော့ပင်အံ့ဩနေမိတာ။ကျွန်တော်ဘာအတွက်တွေးချင်ရတာ
ဒါကြောင့်ဒီစီရောကိုပြုပြင်ရမယ်ဒါကြောင့်လူဝါကိုရောက်နေငါမောင်ကတာဝန်ယူပြီးတော့ပြုပြင်ပေးရမယ်ဒါပေမဲ့ကျွန်တော်မှငွေကြေးမရှိတော့ဘယ်လိုပြုပြင်ပေးရမလဲဒီအတွက်တော့စိတ်မပူပါနဲ့ဖျားပြုပြင်မှုအတွက်လူတွေရွှေငွေရနာတွေမမရောပေးပါမယ်ကျွန်တော်ကဖျားတိုက်တာတွေပြုပြင်တာတွေမလုပ်ဘူးတော့ဘယ်လိုလုပ်ရမှာလဲ မင်းနဲ့တူနေတဲ့ဆရာကြီးကတကယ်စမျိုးတွေကြွန့်ကြံပါလေ။နောက်မင်းနဲ့တွေ့ခဲ့တဲ့ဖိုးတို့ရရလေဖျားပြုပြင်တဲ့ရက်ကိုရောက်ပြီးဆိုရင်တယောက်လာပြီးတော့ကူညီပေးပါလိမ့်မယ်ကွယ်။အဲ့လိုဆိုရင်တော့တကယ်ဆောက်ကျွန်တော်တာဝန်ယူပြီးတော့ဆောင်ရွက်ပေးပါမယ်ဗျာ။ဒီစကားကြတော့ဝမ်းသာပါလေကွယ်။တခြားဘယ်တော့ဆောက်လုပ်ပေးရမှာလဲယင်။ဖျားပွဲပေးရတဲ့ဆောက်လုပ်ပေးရမှာပါ။ဒီရက်ထ
ဒီမှာနေမှာလေအဲ့ရနေရာကိုပြန်လာတယ်။သူဝင်လာတော့ဥပန်ကောင်းကမိတယ်။တရုံးနဲ့တွေ့ခဲ့ရပြီလား။တွေ့ရပါတယ်။တနေ့အဘဘလို့သိနေရလဲ။ငါဒီကြောင်းကြီးကိုအစားရရသိပြီးသားပါ။တဖြစ်ကျွန်တော်နဲ့တူကိုကြီးပြင်မှာမဟုတ်လား။ဘာကြောင့်မပြရမှာလဲကွ။ဒါလောက်ကြုံလောက်ကြုံနေရတဲ့အခွင့်အရေးကိုလည်းလုခံလို့ဖြစ်ပါမလား။ဒီလိုဆိုရင်တော့နောက်တယောက်ရှာရအောင်မယ်ထင်တယ်။ဘယ်သူရှာမှာလဲ။
ရောတွေ့ရမယ်လို့ထင်လို့လားစိတ်မပူပါနဲ့မင်းရှာစရာမလိုပါဘူးအချိန်တန်တော့သူတင်နေအောင်ရောက်လာပါလိမ့်မယ်ဒီလိုပြောကဥပန်ကောင်းကပြန်အိမ်ရန်ပြင်နေတဲ့အတွက်နေမောင်လဲအိမ်ရန်ပြင်ရပြီတော့တယ်အဲဒီနေ့ညကတော့အတွေ့အကြုံများနေတဲ့အတွက်ကောင်းစွာအိမ်ပြောင်းနိုင်မယ်နဲ့ရှိနေတယ်
မြောက်တရာဖျားပွဲတော်ကစတင်ကျင်းပပြီးဒေါ်ရဲမှာရှိတဲ့ဖျားရီဖြစ်တော်လေးဘုဂလိတမျိုးနယ်လုံးကစိတ်ဝင်စားတဲ့ဖျားဖြစ်တဲ့အတွက်ကြောင့်လာရောက်သူများပြားလာတဲ့ဖျားပွဲတော်တစ်ခုလေးဖြစ်တယ်အထပ်ပိုင်းဘုဂလိမျိုးပါဝင်ဇေဝရီမှာလာရောက်ကြပြီးပင်လယ်ပိုင်းဒေသတွေမှာခရုံကနီအီယာအမာစတဲ့နေရာတွေကလေလာရောက်ကြလေတယ် ပင်လယ်ဘက်မှလာတဲ့သူတွေကစက်လီရီနဲ့လာကြခြင်းဖြစ်ပြီးတော့ရှေးတက်ချိန်မှလာကရှေးကြချိန်မှပြန်သွားကြတယ်။အချိန်ကြာကြာနေသည့်မနေ့တရားအရေးမကြီးတော့လေမလာဘဲနဲ့တော့မနေဝင်ကြတော့ပါသေး။ဘာလို့လဲဆိုရင်မြောက်တရာဖျားပွဲမှာရေငန်ပိုင်ဥရှင်ကြီးနဲ့ရဲ့နန်းရဲနှစ်ကိုရှိနေပြီးဖျားပွဲရဲ့မတိုင်ခင်ကလေးကပူဇော်ပွဲတွေကျင်းပနေရာပင်လယ်ပိုင်အရမနေကြတယ်။လေသမားတက်တော်လို့တမလို့သူတွေနဲ့
ထရားပွဲတော်ကျင်းပရရက်ကူနီလာပါကနတ်ပူဇော်ပွဲတွေကအရင်ပြုလုပ်ကြတယ်အတိကကတော့ဦးရှင်ဇေနတ်ပူဇော်ပွဲတာဖြစ်ပြီးတယ်ပုဂလေးမျိုးမှာနဂရော်တွေလာရောက်ပြီးတော့ကပြကြတယ်နဂရရဲ့ရက်တွေမှာတော်တွေမှာကြားတွေဆင်တွေရောက်လာကြတယ်ဖောင်ဝင်မြစ်ထဲမှာလေရေစုံရေစံကူးနေကြတဲ့မိချောင်းတွေရောက်လာထကြတယ်တော်ပေမဲ့ပွဲတော်လာတဲ့သူတွေရောအနေမပေးကြပါဘူး ဦးရှင်ဇေနတ်ပွဲစားရရနဲ့ပြီးဆုံးတဲ့ရက်တွေရောက်ပြီဆိုရင်တော့တရားစိတ်ရှိရနဲ့မဝေးလာတဲ့ဖောင်ဝင်မြစ်ရေးပြင်းမိမှာကြီးမာလာတဲ့မိချောင်းကြီးတကောင်ပေါ်နေတတ်တယ်။လာရောက်ကြည့်နေတဲ့ပရိသတ်တွေကနေရော်ရှင်ရဲ့စီးတော်မိချောင်းကြီးမှန်မှာကရေပေါ်သို့ဖော်ပြပေးပါ။ဒါလို့ပြောပါကရေမျက်နှာပြင်ပေါ်ကိုတကူလုံးကြွားထလာပြီးစောင်းကောက်တစ်ခွေကောက်ပြလိရှိတယ်။ပွဲတော်ရက်မှာတော်ရဲ
Agrega, Murima Layo Yaltazare City Riga, Shawni Zabi Pia, Boise Dancy the Pui Piani Birori. Pia Puya Savi Sueno, Bogli Muma, Signboy and Yibweri, Subway Layo Biro Gabia Zare, Gantri Diali, Shango Muma, Subway and Yibweri Gunga Yanga, Shongduin Biro, Wingwe Shazare. တရက်တွေမှာတော့ဖောင်ဝင်မြစ်တစ်ဖက်ကမ်းမှာရှိနေတဲ့ဈေးဝါတွေမှာမိမိတို့အလုပ်တွေကိုထားကောင်းဖျားပွဲမှာလိုအပ်တဲ့ကိစ္စတွေကိုလာရောက်ပြီးတော့လောက်ကင်ပေးကြတယ်။မိမောင်တို့တတူရတော့ရွာကိုပြန်ချိန်အောင်မှမရကြတော့ပါဘူး။ပွဲတော်ရဲမှာလာရောက်ကြတဲ့ပရိသတ်တွေကိုချမေးဟင်းတွေနဲ့အေကန်ကျွေးမွေးကြရအလဲကြတာဝန်ယူပြီးတော့လောက်ကင်ပေးနေကြတယ်။ဖျားပွဲကိုလာရောက်ကြတဲ့အဖွဲ့တွေမှာတရက်
Taisya Uturo da Pipiri. Now do, Nyaya Gong Yama, Shuatu Yadari, Momoka Yama, Yaluzi, Usang Lari Apuri, Shuatu Yadari Yala Tabi. Dabi, every bowens in it, Minimu Mani Tanzari, Tosi Tobai, Sasu Sasa, Ale Tao Taita, Damia Tao, Sari Yari Male Layo Dari. Momoka Yama, Nyali Keno Yalari Kamaro, Demaldoga, Ludiri Madrim Museya, Nyali Kene Doyo Drisoni. Attain out Nanny by Tango Yanni Vipia, Napuri cannot not happy, Subwari Satin on my pity. Braida Dodomania Garo, say your drink of young Nita Vipi. Demaldoga, Nyali Kene, do your purity. Nyali King, Nino Puetita Mamahola. How deli? Piania, Yavila, Mia de Bau. Tito Domapune. Nashi any yaga, piata sayao, utari, a do tita rabo. Tamama, pori badi ili. Shavari, Lingayogara tailu yavari. Puezi bacana shaltayangli, aranyung ala kora. Nyali kingaro, light them like their sensani biroma, gangi bialide. Shemine nemi ruali, the taporine tatuantaridra, nyali kenti outa la gira. Demaltoaro, nyali kene, niaute la redra, nyaswa tinani a shidi. Puezi da aso baku yado, luat de biom yaro bazi. Tikamiali king up your lady. Tomorrow Pianzaya, Dota Poria, Tamau, the mutiny tabali on me. Pianzin Pianzarabo. Tello Piopi of Yan Piano, Luzolumayo bounded Ludon Yoga, Malamagangani Lampega, attaining Dinitari. Holuria Palom Lule, Tamato de Matalpani, Dila Domiaroli, Huala Dotarabo. Tello Pioca, Demaltoga, Nyali King or Lego Swayuga, Lumashie Dona Bago Cordari. Erinia Pamaro, Ludalula Machitalu, Puezin and Pama, Miaule Mawiao de Dra, Mauni Lidore. Through Erinia Pago Yado, Sosua Driare Ludoyago Mudriaro Badi. Denia Yado de Mazoga Yalide. Nyali King Saitema, Taylor Dore Dra, Mila Bari. A good Palam Luli, Dwata Yauli, Dota Zanetuya Sepunitali Meshe. Dalumia deu,
ซาซัวด้วยได้เลยไม่ดีอ่ะใช่ไหมอยากเชียงยองนี่มาบ่อาทิตย์นี้จีบมาตัวจะรับบ่ดีใช่ไหมบีมันยังไม่เนียมาลูกต้องยาวทลายบีแต่ส่งตะคุกกูไล่ชาเนี่ยจะมองจะว่ารอบยาลีเข่งกูจีมาเร็กกำลังเป็นจีจะเป็นอนาคตกากาพัฒนาลีโดเร่ขณะจะรอบลูกต้องยาวกาเอรินียามาเปลี่ยนท่าตัวโตเลยจะมองจะว่ารอบยาลีเข่งกูมาลดตัววาจีอากูพาลูกตาเลยจะลูกตาจะมาไม่ใจเปล่าหรือเปล่ายาลีเขยงาจะช้าตัวเล็มเข้าเปล่าเนี่ยเชื่อตัว บ้าจังเราต้องยุ่งเนี่ยเลยชุดตัวพี่ตาพี่ตาไปจะรู้อะไรมาจากที่เราจะมาละมาเข้ามูนี่ละมาเข้าเลยงาเราจะเอาชัวมาไปชุดตัวพี่เขยาจ้าไปจะรู้คุยมีอะไรกันอยู่จะรู้พี่สุก้าอาจจะไปพบปีร้อนในช่วงยันจูซารีงาลีเข่งงาลีคงอาศัยตำแหน่งอาจจะยังกันนี่ละชุดตัวพ่อมาเป็นชนิดที่เด็กทุกคนยังใจใส่ชาไปไล่ล่ามีละมาไปลุ้นที่ไล่เตะใช่ไหมอันนี้สักวันก็ยังได้ไปบี จะมองจะว่าเลยชาชาป้าป้ายาเรียกคนยี่กูแล้วเราไปรู้เวเน่จะยานมาจูซานี่ใช่ไหมแต่เป็นนางมาอเมียวตมีที่อยากทลายเลยเอริกาจะมาจะมองจะเลยเช่นเดียวกันไปหรอยาลีเข่งอบยาลีเป็นอะไรยายาลีเข่งอ่ะก็ยังกันยานี่มาเปลี่ยนชาเลยในประตูเลยง้าวมามามิวละง้ารู้ด้วยเปลี่ยนไปถ่ายทำเองบ่อยวันซาลูป้ากูอยากยายเขยะง้าไปเลยฮะน้ามาเยาว์ลาเรียบยาลีหน่วยกะยาลีเข่งอบเยอะเลยเนี่ยลูร่าอยู่ยงนี่ยาว จะรู้ตาเนื้อว่ารอจะเนี่ยเนี่ยเจ้าข้าเนี่ยดุยมาเบ้เนาะพี่รอดีลุยออกมากะเนี่ยแหละดุยยามเอ๋ผู้สาวแบบเขาผู้เนี่ยผู้สาวแบบกูมาจ้างเกี่ยมาเนี่ยดุยยามเลยเมย์เก๋ตัวพี่รอจะรู้พี่รอได้ด้วยยามเลี้ยงเลยเอรินี่ยากาเนี่ยขัดเต่าเต่าเปลี่ยนทรัคเคอร์ลีโรเร่จะมองจะว่ารอเนี่ยมาเปลี่ยนท่าตัวเลยทำยาเวเนี่ยพี่นี่ละเนี่ยพี่อาไปละละมาเก้าเนี่ยเจ้าสีเนี่ยละเราที่รอเนี่ยสนามพี่เอาแต่สีก็ว่าเนี
ဒီကတင်မောင်ကျော်ကနေရာမှာထိုင်ရန်စူးစမ်းတော်လည်းမရပါသေး။မိမိဖော်ရီကိုအော်ဟစ်အကူကြီးတောင်းတော့လည်းအတန်းကမထွက်တော့ဘူး။ဆော့ဆွားတွေ့ရတဲ့လူမိုက်သုံးယောက်ကတင်မောင်ကျော်ရဲ့တပည့်တွေဖြစ်တဲ့အခုတို့ကိုကြည့်တော့လည်းမတွေ့ရဘူး။တပည့်နဲ့ဘေးမှာထိုင်နေရင်လည်းကြောင်ရုပ်တရုပ်လိုဖြစ်နေတော့လေအားလုံးကတော့ကြားနေမြင်နေရတယ်။စိတ်ကလည်းတင်းနေတာ။တင်မောင်ကျော်တယောက်အော်ရော်လေးအတန်းကမ
ဖြစ်တယ်။မြားလေးခင်၊ရှင်မေ၊နှင်းမေတို့ကလည်းရုံထဲကိုရောက်နေပြီးဒီခါရှင်မေကမေးလေတယ်။မြားလေးခင်နင်မျက်နှာသိမ့်မကောင်းပါလား။ဆော့ဆော့ကကိုတင်မောင်ကျော်နဲ့တွားတာမလား။ဘာဖြစ်လာလို့လဲ။နောက်ဆိုရင်ငါဘက်ကတတိထားပြီးတော့ဆင်ကျင်ရတော့မေ။သူငါ့ကိုဥပယ်တမြင်နဲ့တနည်းအားခေါ်သွားပြီးတော့အခွင့်အရေးကိုစူးစမ်းခဲ့တယ်လေ။ဒါကတော့နေရခွင့်ပေးလို့ယူတာလည်းဖြစ်မှာပေါ့။ငါတို့ချက်ကိုလက်ခံထားရဲဆိုပေမဲ့ရေရှည်လက်တွဲသွားဖို့တော့မစမ်းစားရသေးပါဘူးဟာအဲ့လိုဖြစ်ရင်လည်းတတိနဲ့နေပေါ့တို့ကတော့တနည်းနဲ့မရရင်နောက်တနည်းနဲ့ကြံစီနေအောင်ပါပဲလေတထက်နင်တို့လက်ကဘလို့လွတ်လာတာလေညာလေးခင်ကသူမကြောင့်တွေ့ခဲ့ရတဲ့အကြောင်းအရာတွေကိုပြန်ပြောပြလိုက်တယ်တဖြစ်မြို့လာခဲ့ရဟိုတနည်းကထမင်းပွဲမှာဟုတ်တယ်ဟာတင်မောင်ကျော်ကိုပါချလိုက်တဲ့အမျိုးသမီးပဲတဲ့သူကပြောလိုက်သေးတယ်တင်မောင်ကျော်ကငါ့ရဲ့ဖူးစာပဲမဟုတ်ဘူးလေလေဒါတော့နင်သိစေချင်လို့တရီပေးရနေနဲ့ပြောတာဖြစ်မှာပေါ့အဲဒီနေညာကပွဲချင်းနေရတော့လေတင်မောင်ကျော်ရောက်လာမယ်ထင်တဲ့အတွက်စိတ်မဖြောင့်နိုင်မဲနဲ့ဖြစ်နေတာတိုးတော်လေမိုးလင်းလို့ဇပွဲတင်းတီအထိရောက်မလာခဲ့ပါကြည်နောက်တနေ့မနက်ပိုင်းမှလိုက်ရှာကြရာကပလာပင်ကြီးတပင်အောင်မှာတရီမင်းနေတဲ့တင်မောင်ကျော်ကိုတွေ့တဲ့အတွက်သဲယူလာကြတယ်ဒီနောက်မှာတော့အတူပါလာတဲ့တိုက်ဆရာဦးသူတော်ကစေဝါးရီနဲ့ကုသပြီးတော့မှတရီပြန်လာတာအဲဒီလိုတတိပြင်ရလာပြီဆိုတာနဲ့မျက်လုံးပြူသားနဲ့ဟိုကြည့်တီကြည့်ကြည့်ကဩနေတယ်။တရဲမတွေဘယ်ရောက်သွားပြီလဲ။ဘယ်ဟာတရဲမတွေလဲမောင်တမောင်ကျော်ရဲ့။အစိမ့်တေကောင်ကလာတဲ့တရဲမတွေတညာတော့သူတို့လက်ကပြေးလို့မရဘူး။မင်းဟာတခုခုအမာရွံလုံးပြီလို့သူတို့လက်ကိုရောက်သွားတာနေမှာပေါ့။အခုတော့ဘာမှကြောက်စရာမရှိတော့ပါဘူး။ဆရာရှိရဲ့နေရာကိုသူတို့မလာဝင်ကြပါဘူး။မဟုတ်ဘူး။သူတို့ပြင်နောက်တစ်ယောက်ရှိသေးတယ်။ဟိုရက်ကထမင်းပွဲမှာတွေ့ပြီးတော့ညာသူ့ကိုပြန်တွေ့ရတယ်။ "तू ကတစီတည်းမဟုတ်ဘူး။တရေတစီမဟုတ်ဘဲနဲ့လူတွေနဲ့နိတိကက်ကက်နေနိုင်နေဆိုရင်ဒီနေရာကတိုက်ဆောင်တယောက်ဖြစ်စင်ဖြစ်မှာပေါ့။အဲ့ဒီမိမကျွန်တော်အဆက်ခွဲတာနှစ်ခါရှိနေပြီ။လူလူချင်းသာဆိုလို့တော့မလွယ်ဘူးဗျာ။ဒီလိုဆိုကကြောက်လန့်တကြားနဲ့ကျိန်မောင်းနေလေတော့တယ်။ဒီနေ့တော့မင်းဆန္ဒပြေပါအောင်ငါအကူအညီပေးပါမယ်။အချိန်သာစောင့်။တင်မောင်ကျော်ကတော့ဥတုတော်စကားကြားတဲ့အခါမစားရဝါကမန်ဖြစ်ကကျေနပ်သွားလိတော့တယ်
ပွဲတော်ရပြီးသွားတဲ့ခါမှာတော့မြောက်တရားစီရီတော်ပတ်ဝန်းကျင်မှာတော့ဖျားပွဲလာသူတွေမရှိတော့တော့လေသူတို့တွေစုံပြစ်ခဲ့တဲ့အမိုက်တရိုက်တရားတော့နေရာအနှက်မှာတာမုံရအောင်ကျန်နေတယ်။ဒါကြောင့်မိမောင်စော်တီငမဲအောင်နဲ့ဥပန်ကောင်တို့ကရွာမပြန်ကြသေးပေဖျားနေဝင်းကျင်တဝိုင်းမှာတန်ရှင်းရေးတွေလုပ်ပေးနေကြတယ်။ဒီလိုပြုလုပ်ပေးနေစမှာအစားအသောက်တွေကတော့မပူပန်ရပါသေး။စားချိန်ကိုရောက်ပါကစခန်းချရာတဲကိုအစားအသောက်တွေရောက်နေကြတယ်။ညာချိန်ကိုရောက်တဲ့အခါမှာလေရှဲခဲခါကအဝယ်စားတွေကိုဝတ်ဆင်ထားတဲ့လူတချို့ရောက်လာပြီးဖျားကိုစီမီပန်အမွေးနဲ့တာတွေနဲ့ပူဆော်ကဖျားကတော့နေကြတာကိုတဲအတွင်းမှာအလံပြီးတော့မြင်ကြရတယ်။အဲရီသူတွေတော့အသက်ရွယ်ကြီးတဲ့လူကြီးတအုပ်ကဥဆောင်လာလေးရှိတာ။သူတို့ကဘယ်သူတွေဖြစ်မလဲပါ။ဒီမြောက်တရားစီတော်ရဲ့မူလကုတ္တရှင်ကကြုံတုံးမျိုးစားကြီးပညာစီရပဲလေငမဲအောင်။အခုမြင်တွေ့နေရတာကသူတို့ပဲဖြစ်မှာပေါ့။မျိုးစားကြီးပညာစီရနဲ့တခြားသူတွေပြန်ဆင်းသွားတော့နောက်ထပ်လူလေးယောက်ဖျားပေါ်ကိုတက်လာကြပါတယ်။ယောက်ျားတစ်ယောက်နဲ့မိန်းမ၃ယောက်တို့ဖြစ်တယ်။ယောက်ျားကအသက်30ကျော်ရွယ်ဥပရိယကောင်းသူဖြစ်ပြီးတော့မိန်းကလေးတွေကတော့အသက်20ကျော်ရှိကြကနှစ်ယောက်ကကရင်လူမျိုးတွေဝတ်လို့ရှိတဲ့တင်တိုင်းအင်ဂျီမျိုးကိုဝတ်ထားကောင်။ကျန်တဲ့တစ်ယောက်မှာမူလူမျိုးတွေဝတ်တဲ့အဝတ်အစားတွေကိုဝတ်ဆင်ထားတယ်။ယောက်ျားဖြစ်တဲ့သူကတခြားသူမဟုတ်ဘဲတက်မှုနေသူတွေဖြစ်ပြီးမူဝတ်စားဝတ်ဆင်ထားတဲ့အမျိုးသမီးကမျိုးစားကြီးပညာစီရရဲ့တမီးတော့ညာလေးနွေသားဖြစ်ပြီးတယ်။ကရင်ရိုးရအဝတ်စားတွေကိုဝတ်ဆင်ထားတဲ့အမျိုးသမီးနှစ်ယောက်ကတော့အဖိုးနဲ့ရဲ့တမီးတော့မိမလကျုံကိုအပိုင်စားရထားတဲ့မဲခါနဲ့မဲများတို့ပင်ဖြစ်ကြတယ်။သူတို့တွေမှာဘဝပြောင်းခဲ့ကြပုံစံမတူညီကြတော့လေရှေးရည်ဆက်တွေကြောင့်မြောက်တရားတိုက်ကိုအတူတကွဆောက်ရှောက်ပေးနေကြတာဖြစ်ပြီးတယ်။မဲခါနဲ့မဲလာတို့ကဖျားကတော့နေကြစင်မှာညာလေးနေကနေမောင်တို့ရှိနေတဲ့တဲဘက်ကိုရှောင်းလာတဲ့အတွက်နေမောင်ကအပြင်ကိုထွက်သွားလိမ့်တယ်။မနေ့ပြန်ကြရင်ငါမောင်အမတို့နေရဲ့တိုက်ထဲကိုခေါ်ပြမယ်။ပြီးရင်တော့ဘယ်လိုလုပ်ရမလဲဆိုတာပါပြောပြပေးပါမယ်။ကျွန်တော်တယောက်ထဲလိုက်ခဲ့ရမှာလား။လုံးလုံးစေတော့မင်းတယောက်ထဲပဲဝင်ခွင့်ရသေးတယ်ကွ။ဒါဖြင့်ဘယ်လိုလုပ်ရမလဲဆိုတာကိုသာပြောပြပေးပါ။မနေ့ပြန်ကြတော့ဒီနေရာနဲ့မင်းမွေးနေရာမှာမဲဟုတ်တွေရှိရလေ။အဲ့ဒီနေရာကိုသာလာခဲ့ပါ။ပွဲတော်ရကဖျားခွဲလာကြတဲ့သူတွေကမြောက်တွေကိုတွေ့ကြလို့လိုက်ရှာကြပြီမဲ့မတွေ့ရဘူး။ဘာကြောင့်မလဲ။ဒီရုပ်ထုတွေကကမာစိတ်တွေရှိကြတယ်။တွေ့ထိုက်တဲ့သူမှတွေ့ရတာစိတ်ထားမဖြူစင်တော့ခွင့်ပြုနိုင်မှုလေ။မဲလာမယ်ဆိုတော့တွေ့ရမှာပါ။ဘလို့ကြောင့်မလဲ။မင်းကငါတို့နဲ့ဘဝအောင်ကဆွေမျိုးတော်ဆက်တဲ့သူပဲလေ။ဒါကြောင့်လာပြီးတော့အဆက်အသွယ်လုပ်လို့ရတာပေါ့။ကောင်းပါပြီ။မနေ့ပြန်ကျွန်တော်လာခဲ့ပါမယ်။မြောက်တွေရှိတဲ့နေရာထီတော့ကျန်တဲ့သူတွေကိုခေါ်လာခွင့်ရှိပါသလား။ညာလေးတွေကခေါင်းကြီးပြိုင်နေဆက်ပြောတယ်။မင်းမဖူးစာဖျက်ရမယ့်မင်္ဂလိရှိတယ်။ဘာသူပါလဲ။တခြားမဟုတ်ပါဘူး။မောမခရွာမှာနေတဲ့ညာလေးခင်ဆိုတဲ့မင်္ဂလိ။သူ့မှာတက်ဆိုင်သူရှိပါတယ်ဗျာ။အခုသူ့နားရောက်နေတာကတတလုံးလက်တွဲသွားမယ့်သူမဟုတ်ဘူး။အခွင့်အရေးယူဖို့အတွက်သူ့နားကိုရောက်နေရပဲလေ။ပွဲတော်ရတုန်းကငါတို့လူရုပ်မှလက်ကနေကဲတင်ပေးခဲ့ရတယ်။ဒါလေငါတို့နဲ့တက်ဆိုင်နေနေထဲမှာမလို့ကဲပေးလို့ရတာ။တခြားနေရာမှာဆိုရင်ကဲပေးလို့ရမှာမဟုတ်ဘူး။ဒါကြောင့်မင်းတို့တက်နိုင်သလားကိုကြီးဆောက်ရှောက်ပေးလိုက်ပါ။နေမောင်ကတော့ဘာမှပြန်ပြီးတော့မပြောတော့ပါသေး။ညာလေးခင်တဲ့သူနေရတရွာစီဖြစ်နေကြတာဖြစ်ပြီးရင်းနှီးခင်မင်းမှုကလည်းမရှိလာသေးပါသေး။စေတနာနဲ့ဝင်ရောက်ကူညီပေးလိုက်တော့ဈားထဲမှာအနောက်ရှက်ပြေးရင်လို့ထင်ပါလေစိုးရသေးတယ်။တထက်အခွင့်အရေးယူချင်နေရလို့အထင်ခဲရပါကဘလို့မှကောင်းမှာမဟုတ်ပါသေး။အဲဒါကြောင့်ခရီးမပေးလိုက်ချင်တာဖြစ်တယ်။နောက်တော့ညာလေးတွေကဇေယျရှိဟာကိုပြန်ရှောင်းသွားပြီးနောက်တော့ပျောက်သွားလိုက်တော့တယ်။မိမောင်လေးတဲတွင်းကိုပြန်ဝင်လာကဥပန်ကောင်တို့ကိုပြန်ပြောပြလိုက်တယ်။အဲဒီနေ့ညကတော့နေမောင်စိတ်ထဲမှာတခြားအကြောင်းအရာတွေထက်ညာလေးခင်နဲ့ပတ်သက်တဲ့အကြောင်းအရာတွေကိုမကြာခဏတွေးတောနေတဲ့အတွက်ကြောင့်တော်တော်နဲ့အိပ်ပျော်နိုင်မယ်နဲ့ဖြစ်နေတာ။ဘဝလက်တွဲပေါ်တယောက်ဖြစ်လာဖို့ဆိုတာတယောက်နဲ့တယောက်စိတ်ထဲရောက်ဖို့ကအရေးကြီးပါတယ်။စိတ်ဝင်စားတယ်လို့ပြောတဲ့ဇကားမှာအဲဒီကိစ္စကိုပြောဆိုချင်တာဖြစ်ပြီးတယ်။စိတ်ထဲရောက်လာုံနဲ့လည်းမပြီးသေးပါသေး။အသေးနှလုံးကလက်ခံပေးနိုင်ဖို့ကလည်းလိုနေပြန်သေးရလေ။အတဲနှလုံးကလက်မခံနိုင်ပါကရေရှည်လက်တွဲသွားနိုင်ဘူးကမဖြစ်ပြန်ပါသေး။စိတ်ဝင်စားရုံနဲ့ချစ်သူဖြစ်ကြတာတွေအများကြီးရှိသလိုချစ်သူဖြစ်ပြီးတော့လက်မထက်ကြသေးတဲ့ချစ်သူတွေအများကြီးရှိပါသေး။တချို့လဲလက်ထပ်ပြီးတော့မှဆော့ဆော့စီစီလမ်းခွဲရတဲ့သူတွေလည်းရှိကြရာတကယ်တော့အဲ့လိုဖြစ်ကြရာချင်းမှာချစ်ချင်းမြတ်တာစိတ်ခံစားချက်နဲ့မိမိအတဲနှလုံးကတကယ်လက်ခံနိုင်လက်မခံနိုင်ဆိုတဲ့အချက်တွေကိုတထက်တည်းမကြတဲ့အတွက်ကြောင့်သာဖြစ်ပြီးတယ်။နေမောင်စိတ်ထဲမှာတော့ညာလေးခင်နဲ့နေဆိုင်ရကိစ္စမှာအတော့ပင်အလံဝင်းနေသေးရလို့တွေးတောနေမိလေတော်ပြီးတော့တယ်။နောက်တနေ့မနက်ပိုင်းချိန်မှာရေးရောက်တာတော်ရက်ကိုစတင်ဝင်စားပြီးအဲဒီချိန်ကတက်တော်ကြီးတွေမှာလူတိုးမရလောက်အောင်လို့ကောင်းလာတဲ့အတွက်ကြောင့်တတိထားပြီးတော့သွားကြရအောင်။နေမောင်တို့သုံးယောက်ထံမှာဓာတ်တလက်စီနဲ့ရေပူးတွေပါလာကြပြီးဥပန်ကောင်ထံမှာတော့လွယ်ကြီးတလုံးသာပါလာတာ။
เมียวเดียช่างยาแบกอย่างจ่อช่างส่งตัดตัวกาเอรินียาอย่างจ่อเต็มยี่รีกูจียารีจ่อว่าเลยเตยปีรอมาโชว์ตัวเบนีจีมาลารีกำลังเป็นจีรีกันเอโซเป็นจีริวตาด้วยชายาปีรอรีจ่อกูโชว์สีเดชงนุยนุยรีเนสูมยาลารีเต็มบางพี่ตัวเรมชีเอจ้าจันยามาจันยาตัวลายาเลยกูลารีจันยายาวจ่อเมียวตาเลยกูซาเดนชายาบีอุบะเก่างาจ้าเรตันเลยกูนัดทางปีรอทะลุพยองไลจี เมียวสุเรตตะวะกะเด็กเป็นยังไงปอมาในใจเรตตะวะรีบีอะคูจานี่ยาเอตันเนียอะปูฮะจ้ารามอบูมีเพียงปูฮะจานี่ยาสุรทุจารีเอรินี่ยาเป็นกูตัวใจยาวเลยจะลบย้อนสุกะเมียวตันวิจานี่ยาเป็นกูลาใจยาเอตันจารอบเมียวดุยกูดุยใจยาปีโรเร่งารุชานี่เด็กเมียวดุยดุยบีเลี้ยวตาอันน่าเย้าตัวปีโรจีเดคะเมียวดุยมาเจ้าตาเนี่ยพิโรธาเจมเพียปีโรต้องบีกันสุเร่ ปกติแต่ละงานยังอยู่ที่อยู่ในที่อยู่มาจุ๊บเองแต่ชั่วท้ายนี้ละแต่ชั่วยันนี้ละแต่ชั่วจารอเลยแต่เขาเนี่ยจะก้าวสกสารในใจที่เทมากลิ้นที่ทายยังอยู่เลยไปเลยในบริษัทจะจ้าวิพีเจจ้าเชนี่ยิมอริจ้ากาอย่างเซมปอร์โรโดเลยจูเป้เบียซินิเจมิโรมาชิลาตีบาจีอุบะเก่างาในอุทุริโกอาเกคัตจิบิโรจะลุบย้อนไล่ดีจารุยะจิเมซุยโนเจ้าเนี่ยพิโรธาเรยุทุริเบโปทวิเมอัตมิชิวโรบย้อนลุมิอาเปียนบิวเล่ บอลูจังเล่ไปเหตุตรงนี้เราเนี่ยอัตวันนี้เลยได้ใส่หมวกคู่กันในตัวเองเจ้าอยู่บ้านในปีรอแต่ชีเรียไม่อยู่บ้านยังหลานในนาบอบอลูได้ใส่หมวกยาพิมพ์เล่ปะงาเล่ติดใจชาชารามติดเดียวจากะไม่ติดยาเยอะจีกาลิวเวชจะคู่พิมพ์มาไปเลยอ่ะบ้าบอลูอาเกะแค่มียาเล่แต่ชามจีเน่โฮซอกซานี่เรียไม่อยู่ในกองจีอัตวันนี้เราว่ารอแต่ชีไม่อยู่ในรูเว่จากะนั่นเรื่องของซอกซานี่จาราบอลีส่วนอาเล่กงตัวโยช่างนี่เรียนในท่าได้ เจ้าอยู่บ่เปลี่ยนตัวเปลี่ยนยัดตัวรับบ่เอริสก้าจารอนิมังโซจึงไม่ยอมหนัวสาวซานี่ยังนี่เรียนยังนักเก่าตีตีชาชาจีนี่จารังพี่ว่าไม่สวยเนาะแต่แบบปีท่าเรศยงหรือว่าเบ้แต่แบบกงเนคายเบ้สาวจะคู่กับพี่อะไรอัตบียงเวลารามิวพี่มาบ่นิมังอารอเนี่ยอุดรีกูจีนี่ยังนี่เนี่ยลงนิวบ้าตีตีชาชาจียังเจ้าเนี่ยลงเนี่ยมาจูเบ้แต่ชีเนี่ยรักเก่าเนี่ยลงเนี่ยจูเรลุรอใส่เทมาเทมิลีรอเร่ เราไม่ตีดีเด็ดชะการอ๋อเนี่ยเอาตัวเย็บเนี่ยเราหนุ่ยกาตัวเราหลุดสามมือก็ไล่จีนี่เด็ดด้วยตัวเราเย็บเนี่ยเราหนุ่ยกาอัตวันเองอ่ะยุ่ยช้าในใจจะนับเพียบไปเลยแล้วเราอุบะเก่าเงาเปลี่ยนเราไม่เอาตัวไล่จีจามเลยไปเลยยืดดมเล่ไปเลยเลี้ยวสลองตัวตัวนี้ไม่สวยเนาะตัวเราเนี่ยพิมามาผู้ไอ้เราเดียวเช่นสิเคยเปลี่ยนยีจามเลยไปดูว่าเป็นเพียบยืดด้วยไปตามยาอยู่ยันนับผู้มาเท่าไหร่ตัวเปลี่ยนมาทางเกจ้า จะลูกพี่สุก้าเลยเทมาเทียวลากันเลยท่องดูจะโชคอยู่นิมานุก็ไปยังเน่นับพี่รอเนี่ยเอาด้วยใช่เน่เดียวเนี่ยเดียววิ่งไปเลยนั่นแม่มาขอจานเน่จะเกลือเอาเจ้าชิ่งอุดมไปพี่รอขอจ้าจะลูกเล่นมาอะไรตีด้าแล้วดอกเดียวสิจะเนียสิเคยเนี่ยเอาด้วยกูไล่ไล่ยืดด้วยจารีเชื่อด้วยตัวเดียวตอนเนี่ยอยู่เย็นนับพูนี่ยามาเท่าเน่จูมากาไม่มีจุดนี่เดียวเอาอยู่ด้วยกูไม่มาต้อนเสียด้วยแล้วมาหมาเท่าเน่จูมาท่าจารี หลายชาติเนี่ยเนี่ยท่องดูทวีตามเนี่ยเอาด้วยด้วยบ้างเชื่อว่าเช่นพี่รอไปเนี่ยแต่ชาติเนี่ยก็สับเปลี่ยนชาจารังนิมังอารอเอ็งลูกเกิดตัวหลายหลายยี่ด้วยเนี่ยเนี่ยแต่ชาพอรีเนี่ยอัตวุ้ยเนี่ยก็ยาวตัวไปเช่นงั้นมันเอาไปเช่นกูจะลาวิพีเดียด้วยจ้าเนี่ยยังจีก้าจ้าบอกกูยังลาวิพีไปเลยแต่เป็นเตี้ยเดียจารียานี่ทุกพ่อเสนาเรนี่ยังจีก้าจ้าอย่างเอาเชื่อกูกว่าที่กว่าจ้าจ้าเสนีรังนั่นอาเปียบอกกูแต่ละข้าศัตร
တချို့လဲနှစ်ဖူးမှာထုံးစက်တွေတို့ထားတာကိုတွေ့ရတယ်။အဲရီယုတ်ထုတွေတွေ့ပါကအရေးအတွက်မှာထည့်ပြီးတော့မရေတတော်ပါစေ။ဒီလိုနဲ့လိုက်လံရေတွက်နေရကတဲကုံတန်းတနေရာကိုရောက်တော့တတ်တန်ရဲလာပြီဖြစ်တဲ့ကမလာပင်ကြီးတပင်ရှိအောင်ရောက်သွားတယ်။ကမလာပင်ကြီးကလူသုံးလေးဘက်စာလောက်ကြီးပြီးတော့တောပေါ်ကိုကြောတက်နေတာအဲရီနီယာနဲ့မနီးမွေးနေအောင်ရောက်တဲ့အခါအဲ့ဒီနေရာတဝိုင်းမှာအနီရောင်အလင်းဆက်တွေတစ်ဖြတ်ဖြတ်တောက်ပါနေတာကိုလှမ်းပြီးတော့မြင်ရတယ်။ဒါကြောင့်တရေကြီးစွာထားပြီးတပ်ပင်ကြီးရှိရာနေရာဘက်ကိုရှောက်သွားတယ်။အဲ့ဒီတပ်ပင်ကြီးရဲ့တနေရာမှာနေရောင်ကြီးတွေကျဆင်းနေပြီးအဲ့ဒီနေရာမှာတော့တံမှန်မြိုင်းဥတွေထက်အရွယ်စားပိုကြီးတဲ့မြောင်ကြီးတစ်ကောင်ကိုတွေ့ရပြီးတော့တယ်။အဲ့ဒီမြောင်ကြီးလက်ထဲမှာအတော်အသင့်အရွယ်စားကြီးပြီးတော့အေးသေးကောင်းလာတဲ့ဗရမကြီးတစ်လုံးကိုကင်ထားတာ။နေအောင်ကြီးကအဲ့ဒီဗရမပေါ်ကိုကြာနေရအနီရောင်အလင်းဆက်တွေကအဲ့ဒီနေရာကနေဖြာထွက်နေခြင်းဖြစ်ပြီးတယ်။မြောင်ယုတ်ကြီးကတပ်ပင်ကြီးကိုကြောမိကဒုတဖက်ထောင်တဖက်လဲအနေထားနဲ့ထိုင်နေပြီးလဝါတဖက်ကိုဖြန့်ထားတယ်။အဲ့ဒီလဝါပေါ်မှာဗရမကြီးရှိနေကြတာဖြစ်တယ်။နေမောင်နှောင်းရောက်လာတော့မြောင်ယုတ်ကြီးကသူ့ရဲ့မျက်လုံးကသူ့ကိုကြည့်နေတာ။နောက်တော့နေရာမှချလာတယ်။
say tema el dore dra, he is obiro katutu ye yun like barri. Nimone, minimunia yalaro, latema gaitari premiajigo, Nimongo lampiadre utalite. Yalzi talaro, Sasso atu tayani yama, she at the pinzima, Ludi out tonsa went on any about it about go triari. Erin yalzia, the pin about tigo, nyopia baby and out, Dorego went on idori. Nimon later to do send some nirobini, the pin about the shiago shall not be delighto, a tema mouni yedra, that they go great on mea bati. Dada a yes on a tego when I day. Tipping on ego yado, Niago send a ligatitio to yaredra, every ligatitri die, alpago senaya, a danzaro, lank out to go drink o yaldari. Langama, the man langam yum hopini, Lurisima pilotari, don't langa a musabi pipidi. Langama, Yaldia piashia bago udiga pautaze pity. Nimo diote, don't langa a dreamer shaldaya, need the inoshane mamadria vadi. A danzao shaldaro, langa stondaga, don't the anti she any yaldabi. Tony and Zimaro, Tagata di Shinibi, Beta Petama, Tabluyo di Rishinida, Dambo Tantabi, Tama Puya Adventa and Shidi, Baluyo Tutibi da Piabidi. Nimanga, Tagashiao di Lido, Tuyalare Premiane, Bonda and Dunide, Tanquet Kuku, Dreadra, Erinio Dwa, Gaitare Premiao, Telaya, and when Quinta Dringo went to Abi. Now do, Taragata dia, the Tweetine at the Miga Puenari, Tagata Puenaro, Abawama Yeni, Nyaline, Piantri. Nimango mieno mialinega, a bione no sat lidori. Dina maro, a drenego called alidori. A dremaro, the canal mion re lenibi, shakega a don bugate a don sound rego driari. Erinia mazoro, a cantate drengo yaldaga, nanwe don sound piercivine, moment piercent tarao driari. A dremaro, shake it away sari wisent tazare, luliago driari. Newsati penyasia, niture jamu, mecane, melaro piazari. Mekane melaruga, kaye yuya wisarigo wisen tazara. Nima yaldaro alunga, swimuta tendiago, bianduya the gato, kinke meme neme, dioso no setari. Now don't nimanga, tendore niyama went high in it melaida. Tano, below gaysa muri, some ye busy to madali. Tello melai don't musati penyasi yagabe, biobiari. Tiro mao dritten lo quarry at danga, the taro mo bau. Taudia nase gunilaga. Tatayo barago, tabana bio de tagate. Miao dia zero ha, ne bao dia goes and nea winsel out that dani gave me. Okay. Dazang, de zero go moment, yes, and motor at ten yang labi. Tigasa ro, naro lo bits and be me, bama lo mia ro. Dazang, some ya biname do shop with your guni daraba. Tanablo lo biamli. Miawe usan biro, zero go moment, bubian a lo di lo biali me. Tabi me, tano lunge seniro, tigasa ro de biomatila di bau. Tito do same puane. Meo Guni Bimetri Shizabari, Mene do Shini de Sisi Adine, Puturonzia, Melo Mestrino, Luatari Oguni Bizabali Meli. Luatan with Zerio, Tanobia Yamali. Pia Pubian Bodran with Zerio, we don't rub it down when you be by me, Dabia Masia Shibati. Hoke, Joba. Pia Pubian Egesabi, Piane Minimuima, we don't rub your turio alubiba. Pia Pubian Egesabi, Piane Minimuima, we don't rub your turio alubiba. Lopia me pokuru da biopiava. Deca, an ama shini de nya linia, we be at the tackle you la be your beer dra uzina de camaro. Sae totare amina marigo diali dore. Eri amina mariaro. De, don't don't musa de penyasi ya. Ne, deyaro do som yanre. Do, the midom yalinre. Le, damuni dure. Nga, me malazo a shente ke, me cane me la. Sare amiri da pizare. Dabi. Say no winter, Mabi. Sound no shin, ushin di na yotu. Gomio shinne. Mapleation yotune. A poya nagoniwa. Dillo biba. Hugget lo biba me. Pay on satin beyond lo busy to motherly. A Saint Pierre tena satema. Tabi met the curl of Mabiazi. A good tinia doima. Taiko, taisia relationi tari. Tero tinere yoni visero. Deeds on Europe to Mamati basine. Three tapio lobano. Say tama, three tabami. Loren with zero, the middle of it, do no mounted subway be on Biba Lame. Say, do ro, now ne pia way madangema be on some your busy to marry. Tono Josa be on some your Biba me. Tello Pioso be, Nima Pian Piano, Nialinia Lalandai, a Pian Bago Yaldi, take like book Billy Lore. A Pian Bago Yaldo. Double up in Tina Bima, tiny tari, Ubangan sorting a meanone Pianduyare. A baro up a little down Tinia la Sauniale. Near ten went to our dealer, Pietra Lamania, La Sauniabo, a Saint Diego Emla.
นิมังอาเขาเนี่ยพี่ก้าพี่ลูกพี่ยามเอซีเซนิโกพี่พี่อะไรเด้อุบะเขาเนี่ยพี่เนี่ยเชียร์ลูเรตเตอร์ทากเรซีโรโกพี่พี่เงี้ยระเนเรกุตุมาบ่ฮู้ด่าไปเลยลูกพี่ยามาบ่ทำไมไม่ตีเจ้าหนูรอไงรู้ดีอะไรบีประตูมาไม่ตีอาเขาส่งไปเจ้าลูกพี่ยามนิมังโซทิงอะไม่เอาหนูก้าไม่ตีเสียงลูกว่าท้าว่าไม่ลูกคดีไปจ่ายเดี๋ยวลูกพี่ยามาเป็นทั้งแค่จ่ายลูกเลย แต่ยังคงอยู่ฮะพาวเวอร์มีแกงูชาวอุตัยปีอ่อนจีทาร์เรียดีอย่างงั้นลูนี่เองจะมีอะไรไปเนี่ยงาพันธุ์อเมริกาตัวจะโชว์ตานี่ทางแกยากันนี่นับไปลูกยิ่งมีอะไรยากาชาวจีตัวพิเคราะห์อะคือเราเองจะตียาจอดในยาแค่เราชินีบีในทางตัวอเมริกาสุวารอ์งาผสมภาษีอันลูกดาจิกาชาลูกันบีวันศุกร์ชาวพิจารีจีเอจะได้เอเยพมารอ์งาผสมงาปอลาปียาชาวพิภาษีจารีนิรุยาลีส่งลาบารี เช่นไปก็งั้นยาทารีก็ต้องพิจารณาช่างไปเช่ไปเว้นไปเช่ก่อนพี่ไปเท้ากันนั่นแพ้งั้นยาเนี่ยชาเจนี่ก็พิจารณาเลยชาวพยาศิลาเนี่ยงั้นส่วนนี้รอแต่ท้ายยาเรามาพูดเลยทารีงั้นยาไทยนี่ก็ตัวยาวยาวช้ากว่าวันศุกร์ชาจาวารีในทางจารีตุรีมาประมาณเนี่ยก็ยังรู้มีอันยาสูบเช่ก้าปวดตาบาดตากูเกิดตัวจะชูสีดอเลยพ่อหน้าจีจามาสีบาจี ชัวมาตายหน่อยอลูแดงกิซาชิวากะแต่ใช้ยามาพ่อหน้าชีวิโกตัวยาวปีรอเป็นจ่าเร่ชัวมาในใจเองจะจอมยามาช่วยยานเสนอตาชีบีพยายามเสนอมาชีจาวาจีพยายามสกุดเอ็มยาวิดะเมตตาปูตันวิเตปีรอมาจ่าดอเลเสด็จสุดเดชเพื่อตันวิยาโรมาจ่าคณะปอทลาลิชีเร่เอเยยาวจีเพื่อไว้ทางจีสาเรอลูดิโรชัวลูจีทามานาเลมุยูกาลูกันจารีเร่ ในทางตัวอเมริกาซึ่งมาขยันเพียบวันยังว่าไม่ได้จ้าดูลูตั้งยันออกมาแล้วมาโดนชายตุรีมีอะไรด้วยลูไม่อเมริกาส่งทัดเดียวลูเลยในเมื่อสุชิบารีตัวต่อเลยชาวเวียดนามตัวยาตาริกาก็มีเวนจาริชิจารีแต่ชายวันเอเชียเมสวากาตัวอยู่กูมองมันจีวันมุลุเทนาจาราลีแต่ชายวันริการอตัวเอกอยู่มาลูไม่ดูอ่ะบางเดือนมาลูเพนิแค่เก่งเก่งในเวนิจารีชาวเวียดตัวเอกอยู่มาลูสูรูไม่ดูยา ตัวเองก็อยู่หาส่วนน้อแต่จีเอาโชคดีอยู่เพียดีชาวตัวจีอุโมงค์มาแต่งานเสร็จจะเล่าตาชีดีบีร้องเอเยงะทำยาเข้าซาลูไม่จะอุปเชคเองอาตามีไหมเอเยงะมองกางเกงเนี่ยแม่นาเนี่ยกูว่ามาเลยแต่ยาดันจะจะโชคสีบารีแม่นาบอกกับสูบีร้องกูเนี่ยอยากกูใจใจใจดูเพียดีแต่จีอยากรู้ก็ตัวกูเชื่อใจบีร้องอายุเข้าวันเนี่ยตัวมาชีเอด้วยในตอนตัวตายานี่จะเพียบีเลย จะเกลือเชื่อใจอายุแค่ตัวปลอมเองสุภาพกาลีจะนิ่มหดจะนิ่งเนี่ยแต่แค่ยาเรื่อยๆจะตีส่งจารีแต่ยังก็อยากจะจีวีไปมาตัวเนี่ยเชื่อใจตัวเดียวในยาตีกี่ยาบีน่าจะอายุไม่แค่วันนอเรื่อยๆอุโมงค์อยู่ตาเนี่ยเสียชาในปีลีรอเรย์อุโมงค์อยู่ก็จะเป็นละตามยาตัวเพียดอเลยไม่ต้องสู้เราตีปีรอมยาลาบาจีอุโมงค์อยู่เสียนี้เพียดตัวจอมยาลีตาเพียดตัวจะมองจอเนี่ยเอ็มมาเป็นอาจารย์เนี่ยช่วยมิสุรีเอ็มยูตมิรุตาชิจารี ช่วยมีอาจุมาจอดเรือเอ็มมาขอทารีลูกสุดตอนเลยนับไปมารออุโมงค์อยู่เย่ที่รอเดินเจงูขยันเรือไม่ยังไงพวกกูยังมีอาตัวเพียบไปเลยอุโมงค์อยู่เย่จิกาเลิกก้าหัวสาดเรือเลยการจะโชว์กับเราบีเนี่ยเสียงตีเอกงช่างงูสุยาเทมาลีแรงยาอังสุยงับส่งภายในเลิกกับเราไงเตยเอกงช่างอว่าภายงูปิดประตูเทมาเช่นจะดูในกายบีเลนียามาไปในงับส่งทางเจมเพียดี ไปเท่าเนี่ยมาเจตเราเนี่ยงับส่งเจนทารีเยี่ยเซนิวสาวทาราเจจุ่มมาผสมช่างเราใหญ่ด้วยจะได้เดชเนี่ยมีบริสุทธิ์ชาเรงอาริโรยูโกเจมโบเจงาชาวเควเจงาปีเลวเจงซาฮาริโกปีเลวเจช่างลีเลงาจะเนรโลกายมหอบเพนิช่างลาตาชาปีเราเอริช่างลาจอบิสุยโนชาตุยาตาริกาลลลลลและงับส่งชาวเควเควงูยาลีดี เนี่ยสิแต่เรื่องเจ้าจะสามมงลากงมิสุยโนเอลี่แลนช่างลี่แลนจะแต่งงานกงมิแล้วตอนนี้ด้วยลายเซ็นช่างมาปีมาเชลลลลลและควงไปทารีชวนเนี่ยนี่เด็กช่างเพียเดด้วยซีวายตมาริโกช่างละเล่าไปเงินไปทารีร้องแจนช่างละรอชวนตุยาตารีลลและสวนเนี่ยชาวพิสตาควงพิวทารีเพียเดแต่ช่างนี่ยังมาสุยโนเอริอุบริกาอัตโนมัติอุโมงค์อุโชเดตเยกงยามารอเอริสิกันอุบริริกาอัตโนมัติลาบาจี อุโมงค์ก็ตัวเองก็ช่างงูแต่เนี่ยเป็นเรื่องละวันที่เอาทาร์ลายเซ็นต์แต่งงานเนี่ยใช่ไหมล่ะชาตุยาตาแต่ชาตุริโกงาแพงกว่ามาพิวบาจีงาแพงในตุริโกอุโมงค์อยู่ยังจะไปริกาลายเอาไปรอยันชาจีให้ได้เจนี่พิลองเลชีเดแต่ชาตุริทางานนี้ไปก่อนสาเรงาแพงกิริยาริโกต้องอยู่ต่อจะดีจะลบพิลองนี่ยากูชาตุยาตาริกาไม่เจนน่าจ้าต่อเลยลูไม่ดูเนี่ยเชื่อไปรอพิจารณาแบบเพียงวันใจด้วยเจ้าเอาอีที่แค่นี้จะน่าเพียบไปดี
တချို့ကလေဘုတ်ကလေးမျိုးကိုရောက်ပါကတဆရာတောင်းဝင်ရှိရတူတွေကိုဝင်ရောက်တိုင်ကြားကြတော့လေဘသူကမှအရေးလုပ်ပြီးလာရောက်ဆက်ဆဲချင်တော့မရှိပါသေး။တကယ်လို့ရောက်လာပြီဆိုရင်လေဦးမုံညိုကလိုလေတိမရှိအောင်လို့ပြုစုပေးတဲ့ပြင်ငွေကျင်းနဲ့လက်ဆောင်တွေပေးတဲ့အတွက်ချွေချွေချွေပြောဆိုခြင်းမပြုဘဲပြန်သွားလိမ့်ရှိကြပါရဲ့။ တချို့ကလေလေးလည်းရက်ကုန်တဲ့ရက်တွေကိုရောက်ပြီးဆိုပါကဦးမုံညိုကိုတန့်တော်တဲ့ငွေကြေးပေးပြီးတော့ငါဖန်နေငွေကြေးပေးထားတဲ့သူတွေရောအနောက်ဆက်မပေးဘဲနဲ့ခွန့်ပေးထားတယ်။ဦးမုံညိုကချောင်းနဲ့မနီမွေးနေရာမှာကြီးမားတဲ့အင်ဂျီတလုံးကိုစောက်ကားနေထိုင်နေခြေရန်ရှိအိမ်မျိုးစားဖြစ်ကအပေါ်တက်မှာမိသားစုတွေနေပြီးတော့အောက်ထပ်မှာတော့ဧည့်သည်တွေကိုအဲကန်ကအလုတ်ကိစ္စတွေပြောလို့ရှိတယ်။ဒီမောင်
deja utare may ma machi titoli, do tang bawapia kiare may puriaro, manila robazi. Mengalish and mibariaro, throw yet the mipurigo, demalzo sakwim misiandra, the dine attain they saw shall bizarre. Demalzoa, the tamigligo, a deja uya sego machi dolly, momokaya mani, nyali kinguro, letta uya sego tagira. Tata, Adri Shilari Suri, Nyali Kiyan Yedago, Xiao Zosa Kiri Dreza, Chitu Boro Yakiri. Dosigamu, Latayan Gisakaro, Dutinalo Pimala Kebazi. Nyali Kangurangali, Latta Poti Messensa Tati the Lu, Miva Riali, Demonzone Loma Taboma Dutabazi. Tata, Lemione Kakeni Zara. Dodoli, Demonzoa Peggy Samasu, Lorene Lesho Bilu Dumahode Dra, Nimu Mune, Miaya on Zosanidi. တလို့စူးစားနေရင်မြောက်တရားဖျားပွေရက်ကဖြစ်ပြခဲ့တဲ့ကိစ္စမျိုးဖြစ်ပြခဲ့တဲ့အတွက်ညာလေးခင်ကသူ့ကိုနောက်ထပ်ထပ်ပြီးတော့အတွေ့မခံတော့ပါသေး။ဒါကြောင့်သူ့လူစင်နာမရပဲရရှိထားတဲ့အခွင့်အရေးပါဆုံးရှုံးရမလို့ဖြစ်နေပြီတော့လေ။ဒီနေ့မှာတော့ဦးမိုးညိုနေအင်းကိုလူမယောက်ရောက်လာတယ်။တခြားမဟုတ်ပါဘူး။တိုက်စရာဦးသူတော်နဲ့တပည့်ဖြစ်သူတန်ရွှေလို့ဖြစ်တယ်။ဦးသူတော်ကဂျမောင်ကျော
ပြောပါဆရာကြီးဘယ်လိုကိစ္စမျိုးရှိတာပါလဲခမရအတွက်အကျိုးရှိမဲ့ကိစ္စမျိုးပေါ့ဗျာဒီစကားကြားရတဲ့အခါဦးမုံညိုမှာမြားစွာစိတ်ဝင်စားသွားတယ်ပြောပါအောင်ဆရာကြီးရေမြောက်တရားဖျောက်ရောက်တော့အဲ့ဒီမှာတိုက်တိုက်ရှိတော့မနှောစွာနဲ့တွေ့ကြရတယ်တိုက်ထဲမှာရှင်မူရဲ့နာရီမှာအများကြီးရှိတယ်ဗျာဒီတိုက်ကဘယ်လိုရောက်နေရလဲလွန်ခဲ့တဲ့နှစ်ပေါင်းနေရာလောက်ကစစ်ဘေးစစ်တမ်းကြောင့်ဒ
ကျတော့တမျိုးလုံးမှရှိရွှေငွေရနာလက်ဝတ်တစားရီကြောင်းမြရနာရီကိုလောင်းလေကြီးထဲမှာထည့်ဒီနေရာရောက်တဲ့အထိတည်ယူလာခဲ့ကြတာဒီနေရာရောက်တော့မြောက်တဲ့နေရာမှာဝတ်ထားရင်တိုက်ပွဲအောင်ပြောင်းသွားတာပဲလေစိတ်ဝင်စားစရာပါပဲတကြတိုက်ကပဲနေရာမှာရှိနေရလေမြောက်တရားစီရောရဲ့အောက်မှာရှိတယ်ရွှေငွေရနာရီမြောက်နံထားတာလူတွေသိမှာဆိုလို့အပေါ်ကနေစီပြီးတက်ထားခဲ့တာပဲလေဆရာကြီးပြောတာရောစိတ်ဝင်စားပါရဲ
เลยเนี่ยเราไปยามามียาไหนมาอู้เราจะเนี่ยสวยเนาะทุกเว้ยเจ้าจู้ซาอยู่มาบ่ยามาไหนเงี้ยมาไต่ถุยมียาเจี๊ยสิเลยไต่เสียเนี่ยยาสวยเนาะกูเต็งกูต้องจ่อสิเลยอันนี้ให้บ้านละตายสบิเมอันนี้ซาเรียนเราควาช้าจาราบ่เลยช่วยอุ้งมือนั่นเลยอยู่สั่งไปเนี่ยไต่ลิลิสิทุกช่วยเรื่องมือเรื่องมวยยาบ่งลำยานี่เลยไต่จีริเลยสิจารีไปเราไต่จีริเลยสิอันจีเอว่ากะบอกกะเปล่าตายน้ำมันเราเมนูตาย ช่วยจูบอยู่มูลเกตายแม้ใส่เมนต์ตายเดี๋ยวสมาตายซาลาเรียนเราอธิกิยาตายเจสี่เนี่ยเวน่าบอกเลยแล้วทะเลอเมียเจสีบาดีเลยจะเพี้ยตายที่อาเปียสิริยาบัวบอลูนี่แหละหนุ่ยสิทะเลเสียจีนี่แหละนักคุเบชิดาตัววะเมียตาในปีอันเลือดกุยานายเนี่ยแล้วตอนนี้เราตัวนายเอาตายไปอยู่เรนีเว่บ่เอรินี่เราเอเนมยารีจะเพี้ยเมียตาตายกับเปียสิริโยยาวุลเวบามลาเสียจีเลยเราเพียวเลยว่ามเลยนี่แหละหนุ่ยสิบาร์ อันนี้พี่น้องไต่ด้วยเนี่ยสะดวกเชียร์ตัวอย่างลูกค้ามาชินดีๆบ้านจังเลยสิโรลูกค้าอย่างนี้ตัวอย่างไต่ที่อันลุยเราไปเสียใจกี่สั่งอยู่แต่วันอยู่ไปเราไปจ้าราเวลีจะพี่เมียที่อาตายเนี่ยตั้งใจเนี่ยตัวอันยืนด้วยอย่างช้าไม่สุดแต่พอปอนอ่ะแม่มาเว้ยจุ้ยอย่างพลุล้วนมาเลยเสียใจตัวจุ้ยอันนู้นนี่อาจารย์นี่ด้วยต้องเดินตรงที่จะน่ารักไม่ยามาปออเมริกามาอันน้ามาทายไปอย่างน่าท้าวนี่เดมังจะว่าเว็บเบอร์เลยเสียใจพี่มาตัวอย่างเล
ปวดเราอย่าตรงว่าตัวไต่เศร้าเหนียวตัวกระไรทำไมเว็บเปลี่ยนเส้นไปนี่เราจะเอากระไรด้วยกี่อะไรไปเลยไอ้ลูกสุกัดเต็มเอาเจ้ากะทำไมเว็บสายด้วยป้าชาขยันไอ้เจ้างูเราไม่เปลี่ยวเราไปตัวประตูเลยตัวไหนเมียนิมังลูกคอยตัวอับยายกองยามานี่นะที่วันนี้มาวิบ่าวจับเจ้าเลยอรวยตาโบตัวบารีเล่าเนี่ยสระเจนี่เศร้าจีบอยู่เตจามิสโรมาเลือดตาหนาเลือดใจอย่างโบเจ้าลูกพี่สาวนี่เสมาชวนแล้วป้ามาเจสีตันโบชวนอะไร เจสีแต่จะให้ยาโรแต่ชาตุริกะมาทูจ่าตัวเลยแต่เสียอุตุรารอเนี่ยน่าจะเช็บยาตัวเลยเจสีแต่เนี่ยไม่ใช่มันเอามาพูดถึงหัวใจแต่งาปนาร้าเมียวที่ยามาเจ้าหนีดาวชาวะเจ้าเสียกะนั่งมาเจ้าหนีเดฮิมาวะน่าจะขาดใจเจ้าลาโรมาอภิชาแกนทูตุรอตุยามาจะลูกสกัดเจสีทุลัยลีโดเลยเจสีแต่งาอุโมงค์เอ็นเชกุยาโดยัดแต่ตัวลีเดแลนจิไลโด จังตะลุงเนี่ยรวยตะลุงกูจะบุญเนี่ยเชี่ยวทางอ่ะเจสีตะนาวนาวทุนนี่เดพูดตัวกูจะยืดด้วยจะมองจวบเนี่ยมาถ้าตัวเร่จิมาปะลุงเนี่ยเลยพูดตัวไปลูกแค่มาบ่เจสีทูบีร้องลูกแค่นี่ละมันมีมูลาจีเอมาปะมาลูกเสียมาชิวเชี่ยวตาตัวบีร้องเจเล่ตระหนี่เนี่ยบ้าบีร้าวภาษาก็เปล่าเลยตาตาจีเอสระขมยาตีเอล่ะใช่ต้องแค่ตาแข็งเจนลูกละฮะแต่จีเล่ลูกตระหนี่จะเล่ลูกอาเวกว่าบ้ามาไปทุ่งซะมาวตระหนี่ซะก็เอาก็อัตนาแข็ง
ตัวเราเพ่กวนเราบ้างกว่าเอริสก้าจ้าเราเจ้ามาเจ้ามาอนาบอดูจ้าตะเกียบตัวพี่จอดตัดทลายเลยเราเลยแต่เจ้าอนาบอดชินีเดือดช่างกูเกาอยู่เชิดกูทัดตัวเลยจะรู้ทัดตัวเลยพูดตัวเจียดจะเฉลี่ยมาเอ็นดรีมจะเพ่เนี่ยเปล่าเลยดีเอเยนเด็กค่ะตัวเนี้ยทำไมวันเว้นซาลูป้ากูอยากเอเยแข็งนะพ่อมาตีว่าที่สก้าแต่จ้าเราเจ้ามาเจ้ามาเชิดแล้วจันทร์นาลีเราเลยพูดตัวเจียดตัวจีบีร้อ เมนูเอ็มยาวนี่ได้เสียเอาเปล่าเลยเอเยนเด็กค่ะลาลงอ่ะเตรียมไปตั้งเลยเด็กที่เด็กค่ะทำอะไรสวยเนาะประตูมาอัตชีเอเนี่ยเปล่าเราปีมาพอพูดไม่อยากเปล่าเปล่าเลยป่ะจะเราเปล่าปีเจ๊สีจะน่าหนาวทุเชิดกูใส่เสื้อตัวเลยเด็กจะมองโจเล่ใส่เทม่ามาแข่งจิ้มกันตาเพื่อตัวเลยด้วยเจ้าจะเป็นเนี่ยกูขอกับเปล่าเลยเด็กเอ็มมาเอเดียวนี่ลูกพามาไม่ลงเลยจ้าตุ๊กตุ๊กพาเทนี่เลยไม่ตีบ่าวเมนูเนี่ยน่ากันเลยตัวเปล่าล
ผู้ตรวจจีนเอาโก้ไม่ยอมมาเล่นในไล่ตาจารีผู้ตรวจจีนเอาน้ำมาลุนยาไล่ลาเอาโก้ก็ยุบยุบมีเหตุมาดูเวเน่จะเอ็มจีเอลูกันตัวเลี้ยงเนี่ยในวันเชงเอาโดช่วยส่งเงาอยู่อาเปียนไปกูยาวตัวไปช่วยเปียนกูยาวโดก็กูเป็นจีเดียบเอาโก้เวงาท่าลายจะบอกกูจ้าอ๋อพี่นี่เสมาบีเดี๋ยวจะเช้าสิกันทายลุมาเนียก้ามันนี่มือเนียกูยังลาจารีเดี๋ยวจะกันท้าบอกท้าโดเงาใหญ่ไม่รู้ไล่ลาจ้าเชมาเย่เฮ้ยเจ้เมนูว่าลูซูลุ
三毛瓜。哎呀，看你阿婆这边大妈爸爸不？没弄完，我先留来拉拉说了。我打退步打他，我那药没拉给咋办哦？这老么看这样表人转，老么你要干？这个是个该，普通老子是也是个稳当咋样？俺们要看嘛呗，狗狗被阿妈来接的拍出来呗。你要说了我，狗狗你所有端呀，谁敢呀？来敢呀？来把端咋呗？来个，我们老老这边哦，俺们是瑞朋友他个，来超市瑞提嘛，来得从这边把手里啊。你要说了，谁敢呀？来敢呀？骗你里头的。我的老姨，走到妈妈位，隔壁吧哦。我爸妈老辈老没有，没那么得劲耶。带上不露内胆，奶奶才上不要当面查不着。我若我来，我多少没。这路表个，查他的这不够变成，二零年干的脱单里头的。老道狗狗辈子按照拍干的，叔叔啊，我黑蛋里蹦出来里头的。鸟外前提，明明来的露内要变变来多早，这毛做嘛，塞着天天的，才没马来上面的上你的。我们老什么开来的？这话普通话就阿爹娘等你在那么地吧哦，他老说个谁他妈来追着你里头的？鸟外前个要到，第二个要包个阿毛爷对呀，蓬莱沙表那边，白外前的外妈，我的话阿林要老大赞比着的，第三个要到嘛，原来的上马亏有单，亏有单的包出来咋的？鸟到原来单上来的六年过两年阿比，但买上来这么好便宜，这一点呢上来在那撇别人，那要是了木来在他妈耶？这毛子娃这路也用来打，脑到上了多年要个才能够玩来的。没弄葡萄酒，打开咋比啦？走走都要打打。咦，
但别几位呢表示着这帮子妈面容表达的不露得来打理这露得打哎露表个做你的事情后边这边过来表达呀你那个是不是要来做不是要来呢骗你的路你那个来帮忙好多位就别是你骗了家里嘿这个你碰一表表来了呗这路也有个突然突突身上没有被你一把狗变地里啊碰回你的路你要个都能跟你来家里了嘞夏姨夏姨老板哦这么跑到你来了你咋比跑到你啊切干呀来干呀你这么做能跟你来家里这么做也偶然家里转哎呀不太忙要你家里乌木牛呢乌杜罗路吧奥狗变身了家里但是奥狗要到跑回你都你要家里没你没狗要来家了这次你够面哦乌杜罗嘎哎他妈现在的车狗头嘎他妈的你够满梦你啦比较嘛一块太狗一太嘎因车狗身比二人呢不到嘛跑回你都你要死了来家断了了嘞这卡家嘛耍人嘛屋里的亏等你嘞舍得断了了嘞这个呢 Ghost Story 哇参与你讨论电视比给大家了上一头对世界一大他的新的特色中属的新闻社会亚三兰的阿白尼古讨论电视比给大家那就靠马水呢新的特色中属的三兰的阿白东设定卖牛三兰讨论电视比马撇的转这样的不会再对呀上面有这书阿白切片找吧欧路表在内这个呢是这样的弄色巴人生不会再描述三一度对世界也而三一度是总是的时候特拉比所以阿比扎布的你在一看怎么的而你的这件被录这次啊三来这件被录当时不要紧今天就拜拜